ଜୟ ଜଗନ୍ନାଥ। ଶୁଭ ସନ୍ଧ୍ୟା ସମସ୍ତ ଦର୍ଶକ ବନ୍ଧୁମାନଙ୍କୁ। ଶ୍ରୀ ଭଗବାନ ବାଚ କାର୍ଯ୍ୟକ୍ରମର ପୁଣି ଏକ ନୂତନ ଅଧ୍ୟାୟକୁ ଆପଣମାନଙ୍କୁ ସ୍ୱାଗତ। ଆସନ୍ତୁ ଶୁଣିବା ମହାରାଜ ଶ୍ରୀକୃଷ୍ଣଙ୍କର ମୁଖ ନିଃସୃତ ବାଣୀ, ଶ୍ରୀମଦ୍ ଭଗବତ ଗୀତାର ଅର୍ଜୁନ ବିଷାଦ ଯୋଗ। ତେବେ ଆସନ୍ତୁ ଶୁଣିବା। ଓಂ ନମୋ ଭଗବତେ ବାସୁଦେବାୟ। ତସ୍ମାନ୍ନାହ ବୟଂ ହନ୍ତୁଂ ଧାର୍ତ୍ତରାଷ୍ଟ୍ରାନ୍ ସ୍ୱବାନ୍ଧବାନ୍ ସ୍ୱଜनं हि କଥं ହତ୍वा ସୁଖିନଃ ସ୍ୟାମ ମାଧବ। ଯଦ୍ୟପ୍ୟେତେନ ପଶ୍ୟନ୍ତି ଲୋଭୋପହତ ଚେତସः କୁଳକ୍ଷୟ କୃतं ଦୋଷं ମିତ୍ରଦ୍ରୋହେ ଚ ପାତକं କଥं ନ ज्ञेयमस्माभिः ପାପାଦସ୍ମା ନିବର୍ତ୍ତିତୁं କୁଳକ୍ଷୟ କୃतं ଦୋଷं ପ୍ରପଶ୍ୟଦ୍ଭିର୍ଜନାର୍ଦ୍ଦନ। କୁଳକ୍ଷୟ ପ୍ରଣଶ୍ୟନ୍ତି କୁଳଧର୍ମା ସନାତନାः ଧର୍ମେ ନଷ୍ଟେ କୁଳं କୃଷ୍ଣम् ଅଧର୍ମୋऽଭିଭବତ୍ୟୁତः। ଅଧର୍ମାଭିଭବାत् କୃଷ୍ଣ ପ୍ରଦ୍ୟୁଷନ୍ତି କୁଳସ୍କ୍ରିୟः ସ୍ତ୍ରୀଷୁ ଦୁଷ୍ଟାସୁ ବାର୍ଷ୍ଣେୟ ଜାୟତେ ବର୍ଣ୍ଣସଙ୍କରः। ଶଙ୍କରୋ ନରକାୟେବ କୁଳଘ୍ନାନାଂ କୁଳସ୍ୟ ଚ ପତନ୍ତି ପିତರೋ ହ୍ୟୋଷାଂ ଲୁପ୍ତପିଣ୍ଡୋଦକକ୍ରିୟାः। ଦୋଷୈରୈତେ କୁଳଘ୍ନାନାଂ ବର୍ଣ୍ଣସଙ୍କରକାରକେ ଉଚ୍ଛାଦ୍ୟନ୍ତେ ଜାତିଧର୍ମାः କୁଳଧର୍ମାଶ୍ଚ ଶାଶ୍ୱତାः। ଉଚ୍ଛନ୍ନ କୁଳଧର୍ମାଣାଂ ମନୁଷ୍ୟାଣାଂ ଜନାର୍ଦ୍ଦନ ନରକେ ନିୟतं ବାସୋ ଭବତୀତ୍ୟନୁଶୁଶ୍ରମ। ଅହୋ ବତ ମହତ୍ ପାପं କର୍ତ୍ତୁं ବ୍ୟବସିତା ବୟं ଯଦ୍ରାଜ୍ୟ ସୁଖ ଲୋଭେନ ହନ୍ତୁं ସ୍ୱଜନमुद्यता। यदि माम प्रतीकारम् अशस्त्रं शस्त्रपाणयः धार्तराष्ट्रारणे हन्यो स्तन्मे किमतरं भवेत्। सञ्जय उवाच। एवमुक्तार्जुनः सङ्ख्यो रथोपस्थम् उपाविशत् विसृज्य सशरं चापं शोकसंविग्नमानसः। ॐ तत्सदिति श्रीमद्भगवद्गीता सुपनिषत्सु ब्रह्मविद्यां योगशास्त्रे श्रीकृष्णार्जुनसंवादे अर्जुन विषादयोगो नाम प्रथमोऽध्यायः। हरिः ଓମ୍ ଶାନ୍ତି। ଦୟାକରି ଭଲ ଲାଗିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଏବଂ ଆପଣମାନଙ୍କ ମତାମତ କମେଣ୍ଟ ମାଧ୍ୟମରେ ଦେବେ। ଧନ୍ୟବାଦ।